ܚܘܪܙܐ ܕܥܕܬܢ ܟܐ ܚܕܪ ܓܘ ܟܠܗ ܡܬܘܬ̈ܐ ܕܒܢܝ̈ ܥܡܢ ܩܕ ܚܙܐ ܕܐܟܝ ܝܠܗ ܚܝܘܬܝܗܝ ܘܡܘ ܝܠܗ ܬܫܥܝܬܐ ܕܡܬܘܬ̈ܐ. ܐܕܝܘܡ ܝܘܚ ܓܘ ܡܬܐ ܐܝܢܐ ܕܝܠܗ ܕܝܪܠܘܟ ܩܕ ܚܙܚ ܡܘ ܝܠܗ ܚܝܘܬܐ ܕܐܗܐ ܡܬܐ. ܡܬܐ ܕܕܝܪܠܘܟ ܝܠܗ ܬܒܥܬܐ ܠܪܘܣܬܩܐ ܕܐܡܕܝܐ. ܚܝܢ̈ܐ ܕܡܬܐ ܐܬܝܐ ܝܢܐ ܡܢ ܡܬܐ ܕܢܪܘܝ، ܕܝܠܗ ܡܘܪܚܩܐ ܡܢ ܡܬܝܗܝ ܒܫܢܬܐ ܕ1978، ܦܝܫܠܗܘܢ ܡܘܬܒܐ ܓܘ ܕܐܗܐ ܡܬܐ ܕܕܝܪܠܘܟ. ܘܗܠ ܗܕܝܐ ܐܢܝ ܠܝܬ ܠܗܘܢ ܐܘܦ ܚܕ ܡܢܝܗܝ ܚܕ ܐܪܥܐ. ܡܚܪܒܬܐ ܩܕܡܝܬܐ ܕܓܘ ܡܬܐ ܝܗܘܐ ܓܘ ܢܪܘܝ، ܐܝܢܐ ܕܦܝܫܐ ܝܢܐ ܡܘܩܕܠܗ ܠܒܝܬܘܢܝܗܝ ܘܡܘܚܪܒܐ ܠܗ ܘܡܘܪܚܩܐ ܠܗܘܢ ܡܢ ܡܬܝܗܝ. ܘܦܝܫܐ ܝܢܐ ܡܘܪܚܩܐ ܓܗܐ ܕܬܪܝ، ܐܝܢܐ ܕܝܗܘܐ ܓܘ ܡܬܐ ܕܕܝܪܠܘܟ، ܦܝܫܠܗ ܡܘܪܚܩܐ ܠܗ ܘܡܘܩܕܠܗ ܠܡܬܐ ܫܢܬܐ ܕ1990، ܘܦܝܫܐ ܝܠܗ ܟܠܗ ܐܢܫ̈ܐ ܕܡܬܐ ܥܪܝܩܐ ܠܟܠܐ. ܒܬܪ ܕܥܪܬܝܗܝ ܡܢ ܟܠܐ، ܦܝܫܠܗ ܚܙܝܐ ܠܒܬܝܗܝ ܟܕ ܝܠܗ ܡܘܚܪܒܐ ܘܓܢܝܒܐ ܠܟܠ ܡܐ ܕܐܝܬ ܗܘܐ ܠܗܘܢ ܓܘ ܒܝܬܐ. ܟܕ ܐܢܝ ܝܗܘܘ ܐܣܝܪ̈ܐ ܒܒܝܬܝܗܝ ܘܡܬܝܗܝ، ܠܐ ܫܒܝܩ ܠܗܘܢ ܠܒܝܬܘܢܝܗܝ ܘܕܥܪܗܘܢ ܚܕܐ ܓܗܐ ܐܚܪܬܐ ܐܝܟ ܕܡܘܕܟܪܢ، ܩܕ ܚܙܐ ܠܗܘܢ ܟܠܗ ܒܝܬܘܢܝܗܝ ܦܝܫܐ ܝܢܐ ܓܢܝܒܐ. ܐܢܝ ܥܣܩܘܝܬ̈ܐ ܪܒܐ ܥܒܝܪܐ ܝܢܐ ܐܢܫ̈ܐ ܕܡܬܐ ܒܝܗ، ܐܝܢܐ ܠܐ ܫܒܝܩ ܠܗܘܢ ܠܡܬܝܗܝ، ܗܪ ܕܝܪܐ ܝܢܐ، ܐܝܢܐ ܗܕܝܐ ܝܠܗ ܪܒܐ ܩܠܝܠ ܡܢ ܐܢܫ̈ܐ ܒܚܝܐ ܓܘ ܕܐܗܐ ܡܬܐ. ܬܫܥܝܬܐ ܕܡܬܐ ܕܕܝܪܠܘܟ ܝܢ ܚܝܘܬܐ ܕܝܗ، ܟܠܗ ܐܢܐ ܒܬ ܝܕܥܚ ܠܗ ܡܢ ܫܡܫܐ ܥܝܒܕ، ܗܘ ܕܒܬ ܬܢܐ ܠܢ ܕܐܟܝ ܝܗܘܐ ܬܫܥܝܬܐ ܕܡܬܐ ܡܢ ܩܕܡܬܐ ܘܗܠ ܐܕܝܘܡ ܝܘܡܐ. ܕܝܪܠܘܟ ܝܠܗ ܡܪܝ ܠܘܩܐ. ܕܝܪ ܐܝܬ ܥܘܡܪ̈ܢܐ ܘܐܝܬ ܕܝܪ. ܥܘܡܪ̈ܢܐ ܕܡܬܘܬ̈ܐ ܝܗܘܝ ܬܒܥ ܕܝܪ. ܗܝܓܗ ܕܝܪ، ܐܘܐ ܕܝܪ ܝܠܗ ܐܟܐ، ܗܝܓܗ ܒܫܘܪܝܐ ܕܝܗ، ܘܠܐ ܕܘܟܬܐ ܕܝܓܝ ܐܟܐ ܗܘܬܐ ܒܢܝܬܐ، ܕܝܪ ܓܘܪܐ ܗܘܐ. ܐܢܐ ܡܬܘܬ̈ܐ ܚܕܪ̈ܘܢܐ ܕܐܟܐ ܣܘܪ̈ܝܐ ܗܘܝ طبعا. ܐܢܐ ܐܬܝ ܗܘܘ ܠܐܟܐ، ܡܢ ܕܐܟܝ ܕܝܘܚ ܐܕܝܘܡ ܐܚܢܝ ܒܝܕܥܐ ܐܟܐ ܬܘܚܠܢܝܐ، ܐܢܝ ܓܝ ܒܠܟܐ ܒܫܢܬܐ ܚܕܐ ܓܗܐ ܐܬܝ ܗܘܘ ܠܐܟܐ، ܘܐܬܝ ܗܘܘ ܬܘܚܠܢܝܐ ܕܡܪܝ ܠܘܩܐ. ܐܝܐ ܕܝܪܠܘܟ ܝܠܗ ܡܪܝ ܠܘܩܐ، ܡܥܢܐ ܕܝܗ ܝܠܗ ܕܝܪ ܠܘܩܐ. ܐܚܢܝ ܝܘܚ ܢܘܠܘܝܐ، ܐܪܒܥܐ ܡܬܘܬ̈ܐ، ܓܘ ܩܘܪܒܐ ܕܗܕܘܕ ܬܘܪܟܝܐ. ܬܡܐ ܝܘܚ ܗܘܐ، ܓܒ ܚܝܐ ܒܕ ܬܡܐ ܗܘܐ، ܘܠܐ ܚܬܡ، ܟܡܐ ܫܢ̈ܐ ܚܝܐ ܗܘܝ ܬܡܐ، ܐܢܐ ܢܫܘܬܐ ܕܝܢ، ܐܪܒܥܐ ܡܬܘܬ̈ܐ. ܗܘܐ ܠܗ ܗܠ ܫܢܬܐ ܕ78، ܣܩ ܗܘܐ ܠܗ حكومة، ܩܡ ܡܩܡ ܗܘܐ ܠܗ ܐܢ ܡܬܘܬ̈ܐ ܟܠܗ، ܐܢ ܐܪܒܥܐ ܡܬܘܬ̈ܐ. ܩܡ ܡܩܡ ܠܗ ܬܡܐ ܘܡܬܘܬ̈ܐ ܟܠܗ ܒܢܝܐ ܗܘܝ ܒܩܪܝܬܐ ܐܢ ܩܝܣܐ، ܩܡ ܡܩܕ ܗܘܐ ܠܗ ܡܬܘܬ̈ܐ. ܐܝܓܗ ܣܝܠܗ ܠܐܟܐ، ܚܕ ܣܗܡܐ ܡܢܗ ܦܝܫܠܗ ܐܟܐ ܓܘ ܕܝܪܠܘܟ، ܚܕ ܣܗܡܐ ܚܫ ܗܘܐ ܠܗ ܠܟܘܡܢܐ، ܚܕ ܣܗܡܐ ܨܠܐ ܗܘܐ ܠܗ ܠܕܗܘܟ. ܝܥܢܝ ܒܘܪܒܙ ܗܘܐ ܠܗ ܠܐܟܐ. ܘܐܚܢܝ ܓܘ ܐܟܐ ܓܘ ܕܝܪܠܘܟ ܡܝܓܐ ܐܢܐ ܒܬ̈ܐ ܒܢܝܐ، حكومة ܒܢܝܐ ܠܗ ܚܕܟܡܐ ܒܬ̈ܐ، ܠܐ ܗܘܝ ܗܪ ܐܟܐ مضبوط. ܒܬܪ ܕܗܝܓܗ ܐܢܐ ܕܝܢܐ ܐܢܫ̈ܐ ܕܡܬܐ، ܟܠ ܚܕ ܩܡ ܡܣܚܒܪ ܠܗ، ܩܡ ܬܓܒܪ ܠܗ. ܝܥܢܝ ܡܐܟ ܕܐܡܪܬ ܗܝܓܗ ܒܢܝܐ ܗܡ ܦܪܩܬܐ ܕܡܓܢܐ. ܐܝܢܐ ܐܚܢܝ ܚܕܟܡܐ ܩܡ ܬܪܨܚ ܗܘܐ ܠܗ، ܩܡ ܥܒܕܝ ܗܘܐ ܠܗ ܐܢܐ ܒܬ̈ܐ. ܐܝܡܢ ܣܝ ܗܘܐ ܠܢ ܡܬܘܬ̈ܐ، ܝܥܢܝ، ܡܐܟ ܕܐܡܪܚ ܡܬܐ ܒܘܫ ܓܘܪܬܐ، ܒܘܫ ܪܒܐ ܗܘܐ، ܒܫ. ܒܠܟܐ ܦܠܛܐ ܗܘܐ ܚܕ 70، 80 ܥܐܠܐ. ܐܝܢܐ ܡܬܘܬ̈ܐ ܐܚܪ̈ܢܐ ܦܠܛܝ ܗܘܘ ܚܕ 40، 50. ܒܣ ܕܝܗ ܫܟܝܪܐ ܫܡ ܠܐ ܙܝܕ، ܝܥܢܝ، ܕܝܗ ܒܘܫ ܙܘܕܢܐ ܝܠܗ، ܕܝܗ ܪܒܐ. ܡܬܐ ܗܪ ܡܓܕ ܕܝܘܚ ܩܝܡܐ ܘܠܐ ܡܘܩܕܠܗ. ܡܬܐ ܪܣܡܝ ܬܚܬ ܬܡܐ. ܒܣ ܠܐܟܐ ܓܝ ܟܡܐ ܓܗ̈ܐ ܗܘܐ ܠܗ ܦܠܫܐ ܕܨܠܝܐ ܠܐܟܐ، ܟܡܐ ܓܗ̈ܐ ܨܠܝ ܠܕܗܘܟ. ܗܪ ܐܢܐ ܒܓܢܝ ܬܪܝ ܓܗ̈ܐ ܬܠܬܐ ܨܠܝ ܠܕܗܘܟ ܘܕܝܪܐ ܠܐܟܐ ܓܘ ܕܝܪܠܘܟ. ܩܨܦܝ ܗܘܐ ܐܟܐ. ܠܐܟܐ ܩܘܪܒܐ تقريبا ܚܕ 40 ܐܘܠܘܝܐ ܠܐ ܓܘ ܬܘܕܚ. ܚܕ 12، 13 ܐܘܠܘܝܐ ܦܝܫܐ ܠܐܟܐ. ܐܢ ܐܚܪܢ ܐܘܬ ܡܨܐ ܗܘܠ ܨܠܝܐ ܠܕܗܘܟ ܕܘܣ ܕܐ. ܐܘܬ ܕܝܢܐ ܕܠܐ ܦܝܫܐ ܐܟܐ ܠܐ ܡܨܐ، ܝܥܢܝ ܘܠܐ، ܠܝܬ ܠܗ ܕܘܟܬܐ ܕܡܨܐ ܠܗ ܐܟܐ ܐܬܐ ܠܗ. ܘܚܝܘܬܐ ܠܡܘܕܝ ܚܝܘܬܐ ܠܐܟܐ؟ ܡܡ ܕܐܟܐ ܚܝܘܬܐ ܕܝܠܗ وظيفة، وظيفة ܝܠܗ. ܐܝܬ ܠܗ وظيفة ܓܝ، ܐܝܬ ܠܗ ܚܕܟܡܐ ܕܘܟܢ̈ܐ ܘܠܐ ܒܢܝ ܠܗ. ܐܝܬ ܠܗ ܕܘܟܢ̈ܐ ܒܬܚܐ، ܝܥܢܝ ܡܐܟ ܕܐܡܪܬ ܝܢܐ ܙܪܘܥܬܐ ܡܙܪܘܥܬܐ، ܠܝܬ ܠܢ ܫܘ ܡܢܕܝ ܐܟܐ. ܗܪ ܐܝ ܕܘܟܬܐ ܐܝܬܠܢ ܫܘܒܝܬܐ ܕܝܠܗ ܒܢܝ ܠܢ حكومة، ܐܝ ܝܠܗ ܕܝܢ، ܟܘ ܕܘܟܬܐ ܫܘܦܐ ܠܝܬܠܢ. ܗܫ ܐܕܝܐ ܚܕܟܡܐ ܒܬܢ ܝܠܗ ܥܦܪܐ. ܝܥܢܝ ܕܝܢ ܕܝܠܗ ܐܬܐ ܠܗ ܣܬܘܐ، ܓܪܓ ܕܪܚ ܠܝܠܘܢܐ ܒܬܐ. ܐܚ ܩܡ ܥܪܝܢܐ ܘܕܠܘܟ ܡܚܬܪܡ ܠܝ ܒܨܠܝ. ܥܘܡܪ̈ܢܐ ܗܪ ܐܝܬܠܢ ܥܘܡܪܐ ܠܐܟܐ، ܘܐܝܬܠܢ ܠܐ ܓܘܬܐ ܓܝ ܥܘܡܪܐ ܕܡܪܝ ܓܝܘܪܓܝܣ ܝܠܗ. ܘܡܕܪܣܬܐ ܓܝ ܘܠܐ ܒܢܝ ܠܢ ܠܐܟܐ، ܐܝܬܠܢ ܚܕ ܡܕܪܣܬܐ. ܗܠ ܕܡܛܝ ܠكلية ܐܝܬܠܢ، ܝܥܢܝ ܡܢ ܫܢܬܐ ܩܕܡܝܬܐ ܗܠ ثانوية، ܐܝ ܩܪܝ. ܡܢ ܣܢܝܩܘܝܬ̈ܐ، ܝܥܢܝ ܕܝܠܗ ܒܘܫ ܣܢܝܩܘܬܐ ܕܝܗ، ܚܕܟܡܐ ترميمات ܥܘܡܪܐ ܝܠܗ ܐܟܐ، ܒܨܘܪܝܬܐ ܕܥܘܡܪܐ، ܗܕ ܘܬܚܙܐ ܠܢ ܐܢܐ حمامات ܕܝܢ ܪܒܐ، ܝܥܢܝ ܠܐ ܝܠܗ ܐܚܘܡܐ، ܐܢܐ ܣܢܝܩܘܝܬ̈ܐ ܕܐܢܝ ܝܠܗ ܐܟܐ، ܘܒܬܘܬ̈ܐ ܓܝ ܐܟܐ، ܐܬܝܢ ܕܐܟܝ ܕܐܡܪ ܠܟ، ܒܬܘܬ̈ܐ ܪܒܐ ܝܠܗ، ܝܥܢܝ ܗܪ ܐܬܝܐ ܡܛܪܐ ܝܨܠܝ. ܪܒܐ ܩܨܬ̈ܐ ܟܐ ܫܡܥܚ ܠܗ ܒܘܬ ܢܫܐ ܘܚܝܘܬܐ ܕܝܗ ܓܘ ܡܬܐ. ܐܝܢܐ ܬܝܡܘܢ ܕܐܙܠܚ ܚܙܚ ܠܐܗܐ ܢܫܐ ܕܐܟܝ ܝܠܗ ܚܝܬܐ ܓܘ ܡܬܐ ܕܩܕܡܬܐ ܝܢ ܩܐ ܐܕܝܘܡ ܝܘܡܐ ܓܘ ܡܬܐ ܕܕܝܪܐܠܘܟ. ܡܗܝܡܢ ܒܒܝ ܚܝܘܬ ܚܡܪܐ، ܝܕܥܚ ܠܛܘܠܐ، ܝܕܥ ܗܘܐ ܓܡܪܐ ܒܒܐ ܛܘܠܐ. ܝܕܥ ܗܘܐ ܠܐܦܛܐ، ܝܕܥ ܗܘܐ ܩܝܨܐ، ܝܕܥ ܗܘܐ ܟܠ ܚܕ ܡܢܕܝ ܫܘܠܐ ܛܘܠܐ ܝܗܘܐ. ܘܒܗܪ ܝܨܝ ܗܘܐ ܒܪܝܬܘܬܐ ܝܡܠܚ ܗܘܐ ܠܗ ܟܠܐ ܝܨܝ ܗܘܐ ܠܙܘܡܐ. ܒܗܪ ܗܠ ܟܪܝ ܝܨܝ ܗܘܐ ܠܙܘܡܐ، ܥܠ ܡܨܝ ܗܘܐ ܠܗ ܠܙܘܡܐ. ܟܪܝ ܕܪܝ ܗܘܐ ܨܠܝ ܗܘܐ، ܘܫܘܠܐ ܕܥܩܪܐ ܗܘܐ، ܘܒܝܥܐ ܗܘܐ، ܘܫܗܪܐ ܠܝܬ ܗܘܐ، ܠܐ ܡܚܓܡ ܗܢܐ ܡܝܐ ܐܙܠܝ ܗܘܐ، ܥܝܢܐ ܡܝܪܝ ܗܘܐ. ܐܝܐ ܚܝܘܬܐ ܚܡܪܐ، ܒܠܐ ܒܘܫ ܒܣܡܬܐ ܡܓܘ. ܐܝ ܚܠܐ، ܩܕܡܬܐ ܠܝܬ ܗܘܐ ܦܪܝܙܪܐ، ܠܝܬ ܗܘܐ ܕܚܡܬܐ. ܠܝܬ ܗܘܐ، ܒܒܝ ܡܒܪܙܝ ܗܘܐ ܠܗ. ܡܢ ܛܡܛܐ، ܣܡܘܩ ܡܒܪܙܝ ܗܘܐ ܠܗ، ܟܘܡ ܡܒܪܙܝ ܗܘܐ، ܚܠ ܡܒܪܙܝ ܗܘܐ ܠܗ. ܟܠ ܚܕ ܡܢܕܝ ܡܒܪܙܝ ܗܘܐ ܠܗ، ܬܐܢܐ ܥܒܕܝ ܗܘܐ ܠܗ ܙܒܟܝܪܐ، ܥܒܕܝ ܗܘܐ ܠܗ ܟܬܟ ܛܒܟܐ، ܦܣܬܘܐ. ܡܓܡܝܕܐ ܠܝܬ ܗܘܐ ܒܒܝ، ܡܐܝܟܐ ܡܓܡܝܕܐ. ܡܝܐ ܐܙܠܝ ܒܛܢܟ ܡܝܪܝ ܗܘܐ. ܡܬܒܝ ܗܘܐ ܟܢܘܢܐ ܒܫܠܝ ܗܘܐ. ܚܝܦܐ ܡܬܝܪ ܫܚܝܕܐ ܓܘܪܚܬ ܟܠܗ ܕܘܢܝܐ ܚܝܦܚ ܗܘܐ. ܐܝܐ ܗܘܐ ܚܝܘܬܐ، ܒܠ ܡܐ ܗܪ ܒܘܫ ܒܣܡܬܐ ܗܘܐ. ܟܠܗ ܐܢܫ̈ܐ ܡܬܠܩ ܠܗ، ܒܣܝܡܘܬܐ ܠܐ ܚܙܐ ܠܗ. ܐܘܐ ܫܝܪܬ ܡܪܚ ܢܢܐ ܐܙܠܝ ܗܘܐ ܡܕܒܪܐ، ܐܪܒܥܐ ܡܕܒܪܐ، ܘܡܢ ܡܫܠܡܢ̈ܐ ܙܝܕܝ ܡܢܗ. ܥܒܕܝ ܗܘܐ ܠܗ ܫܝܠܢ ܗܠ ܐܬܪܬܐ ܬܪܝ ܓܗ̈ܐ ܒܫܠܝ ܗܘܐ. ܚܕ ܓܗܐ ܒܫܠܝ ܗܘܐ، ܐܦ ܐܫܝܐ ܟܠܗ ܒܫܠܝ ܗܘܐ، ܥܒܕܝ ܗܘܐ ܕܘܟܪܢܐ. ܥܒܕܝ ܗܘܐ ܕܘܟܪܢܐ، ܡܢ ܐܬܪܬܐ ܓܝ ܛܗܪܢ ܫܘܕܝ ܗܘܐ، ܘܫܢܘܝܐ ܙܝ ܗܘܐ، ܒܪܙܝ ܗܘܐ ܐܢܫ̈ܐ. ܩܡ ܕܐ ܐܝܐ ܗܘܐ، ܓܘܙ ܓܢܢ، ܒܛܡ ܓܢܢ ܗܘܐ، ܟܠ ܡܢܕܝ. ܩܝܡܝ ܗܘܐ ܒܕܠܐ ܒܚܬܐ ܓܘܪ ܦܝܦܝ ܗܘܐ، ܡܝ ܗܘܐ، ܘܬܐܙܝ ܗܘܐ ܛܘܠܐ. ܐܫܐ ܚܕ ܓܗܐ ܠܐ ܒܫܠܝ ܗܘܐ. ܐܫܐ ܝܠܐ ܐܠܝ ܗܘܐ ܒܫܠܝ ܗܘܐ. ܟܢܘܢܐ. ܒܬ ܚܛܪܝ ܠܐܟܐ ܦܝܫܐ ܚܕ ܝܠܐ. ܠܐ ܝܕܥ ܡܢܕܝ. ܝܥܢܝ ܐܚܬܘܢ ܐܬܝ ܠܕܝܪܐܠܘܟ، ܡܐܝܟܐ ܐܬܝ ܠܕܝܪܐܠܘܟ؟ ܐܚܢܝ ܡܩܪܘ. ܡܩܪܘ، ܡܒܫ، ܡܘܝܠܐ، ܡܢ ܪܘܚܬܐ ܝܠܗ. ܘܩܡ ܕܐ ܙܝ ܗܪ ܣܒܢ ܘܒܒܢ ܛܝܠ ܬܚܘܡܐ ܗܘܝ ܗܘܐ. ܘܒܝܬܘܢܘܟܘܢ ܕܐܟܝ ܗܘܐ، ܝܥܢܝ ܗܪ ܥܦܪܐ ܗܘܐ؟ ܡܗܝܡܢ ܥܦܪܐ ܗܘܝ ܗܘܐ، ܒܠ ܥܦܪܐ ܪܒܐ ܡܚܟܝܡܢܬܐ ܒܫܝܬܐ. ܕܐܟܝ ܩܕܬ ܗܘܐ ܠܗ ܒܣܬܘܐ، ܝܥܢܝ ܡܘܕܝ ܡܦܠܚܬ ܗܘܐ ܒܣܬܘܐ؟ ܩܝܨܐ، ܡܬܒܝ ܗܘܐ ܛܘܦܐ ܕܩܝܨܐ، ܡܠܚܝ ܗܘܐ. ܩܝܨܐ ܐܚܬܘܢ ܡܝܬ ܗܘܐ ܠܗ؟ ܗܐ، ܗܪ ܩܝܨܐ ܓܢܢ، ܟܠ ܛܡܪܝܢ ܩܕܝܡܐ ܝܗܘܐ، ܡܛܘܠܐ ܡܝܬܚ ܗܘܐ. ܩܝܨܐ. ܫܝܪ̈ܘܬܐ ܕܐܟܝ ܥܒܕܬ ܗܘܐ ܠܗ ܩܕܡܬܐ؟ ܡܗܝܡܢ ܫܝܪ̈ܘܬܐ ܩܕܡܬܐ ܙܝ ܒܣܝܡܐ ܝܗܘܐ. ܗܪ ܒܘܫ ܒܣܝܡܐ ܡܓܘ. ܐܦ ܐܓܪܬ ܚܕܝ ܗܘܐ ܫܝܠܢ̈ܐ، ܒܟܬܐ ܕܡܡܝ ܗܘܐ، ܬܪܝ ܒܟܬܐ ܐܚܪܢܐ ܓܘܪ ܒܟܬܐ ܕܝܢ ܒܫܠܝ ܗܘܐ ܠܗ ܐܝ ܫܝܠܢ. ܘܥܒܕܝ ܗܘܐ ܠܗ ܫܝܬܠܐ ܗܘܐ ܩܕܝܫܐ. ܚܡܫܐ ܕܝ ܡܕܒܪܐ ܟܦܫܝ ܗܘܐ ܡܢ ܕܡܫܠܡܢ̈ܐ ܙܝ ܝܕܥܝ ܡܢܝܗܝ. ܝܥܒܕܝ ܗܘܐ ܠܗ، ܫܘܠܝ ܗܘܐ، ܙܡܪܝ ܗܘܐ. ܓܘ ܒܢܫ̈ܐ ܬܘܠܐ. ܚܠܘܠܢ̈ܐ ܕܐܟܝ ܩܕܡܬܐ ܕܐܟܝ ܗܘܐ؟ ܠܐ، ܚܠܘܠܢ̈ܐ ܙܝ ܒܒܝ، ܓܘ ܬܐܙܝ ܗܘܐ ܒܬܪ ܟܠܘ. ܚܝܦܝ ܗܘܐ ܠܚܬܢܐ ܘܬܐܙܝ ܗܘܐ ܒܬܪ ܟܠܘ ܒܠܝܠܐ، ܦܝܫܝ ܗܘܐ ܠܗ ܒܒ ܟܠܘ. ܘܒܕܠܐ ܒܩܝܡܝ ܗܘܐ، ܩܡ ܕܡܚܐ ܝܡܐ ܕܐܟܐ ܠܒܠܝ ܗܘܐ ܠܗ ܚܬܢܐ ܠܥܡܪܐ. ܚܬܢܐ ܠܒܠܝ ܗܘܐ ܠܗ ܟܠܘ ܬܡܐ ܒܪܟܝ ܗܘܐ، ܦܛܝ ܒܕܪܝ ܗܘܐ ܚܬܘܐ. ܕܐܡܪܝ ܒܘܪܟܐ ܦܠܛ ܠܗ. ܘܐܡܝܪܝ ܗܘܐ ܠܗ ܬܗܠܝ ܚܕܐ ܝܠܗ ܒܒ ܟܠܘ، ܘܝܙܝ ܗܘܐ ܡܬܡܘܕܐ ܠܗ ܒܒ ܕܚܬܢܐ. ܐܢܫ̈ܐ ܕܡܕܐ ܬܠܬܐ ܝܘܡܐ ܒܫܠܝ ܗܘܐ ܡܢ ܒܒ ܕܚܬܢܐ، ܝܠܗ ܒܠܝ ܗܘܐ ܒܚܠܘܠܐ. ܟܡܐ ܝܘܡܬ̈ܐ ܗܘܐ ܝܘܚ؟ ܬܠܬܐ ܝܘܡܢ̈ܐ. ܩܡ ܕܐܝܐ ܐܡܪܝ ܫܒܥܐ، ܒܣ ܒܐܚܪ ܬܠܬܐ ܝܘܡܢ̈ܐ ܓܘܪܝ ܗܘܐ. ܕܝܐ ܕܐܟܝ ܝܠܗ ܚܝܘܬܘܟܘܢ، ܝܥܢܝ ܠܡܝ ܚܝܘܬܘ، ܗܪ ܐܢ ܩܡܬܐ ܝܠܗ ܙܪܘܥܬܐ ܘܐܢܐ ܝܢ ܝܬܘ ܫܒܝܩܐ ܠܐܟܐ؟ ܠܐ ܒܒܝ، ܫܒܝܩܐ ܠܘܟ ܛܠܝܢ ܕܗܘ. ܐܢܐ ܐܝܬ ܠܗ ܪܬܐ ܦܘܠܚܝܐ، ܠܝܬ ܠܗ ܓܘܪ ܟܠܐ. ܚܝܘܬܢ ܐܝܐ ܝܠܗ، ܠܐ ܙܪܥܐ ܘܠܐ ܚܙܕܐ ܘܠܐ ܚܝܘܢ̈ܐ ܘܠܐ ܟܠ ܡܢܕܝ. ܩܡ ܕܐ ܟܠ ܡܢܕܝ ܝܗܒܐ ܝܠܗ. ܝܥܒܕܬ ܗܘܐ مثلا ܐܡܪܚ ܓܘܒܬܐ، ܡܒܪܙܬ ܗܘܐ، مثلا ܐܡܪܚ مربى، ܐܢܐ ܕܐܟܝ ܝܥܒܕܬ ܗܘܐ؟ ܟܠܗ ܝܥܒܕܝ ܠܗ مربى، ܕܪܝ ܗܘܐ ܠܗ ܟܫܝܫ̈ܐ. مربى ܬܐܢ̈ܐ، ܕܚܘܚ̈ܐ. ܘܡܢܕܝ ܐܚܪܢܐ ܐܢ ܒܪܙܝ ܗܘܐ ܠܗ. ܡܬܝ ܗܘܝ ܬܐܢ̈ܐ، ܥܒܕܝ ܗܘܐ ܙܟܝܐ ܗܕܟܐ. ܥܒܕܝ ܗܘܐ ܠܗ، ܡܬܝ ܗܘܐ ܠܗ ܛܣܬ ܗܘܐ. ܬܐܢ̈ܐ ܒܪܙܝ ܗܘܐ ܠܗ، ܡܚܝ ܗܘܐ ܠܗ ܡܙܝܬܝ ܝܡܪܝ ܗܘܐ ܠܗ. ܘܣܬ ܗܘܐ ܢܐ، ܘܓܘܙ ܘܦܪܝ ܗܘܐ، ܒܛܡܐ ܘܟܠ ܡܢܕܝ ܗܘܐ. ܚܝܘܬܐ ܓܗ ܒܘܫ ܒܣܡܬܐ، ܒܠ ܡܐ ܦܩܝܪܘܬܐ ܡܐ ܡܢܕܝ ܗܘܐ، ܟܠ ܚܕ ܡܠܟܐ ܕܝܠܗ ܚܕ ܕܘܟܐ ܗܘܐ. ܕܝܐ ܡܠܟܐ ܕܒܒܒܝ، ܐܕܒܐ ܝܡܪܝ ܗܘܐ ܠܗ ܒܝܠܐ، ܒܝܡܝܢܐ، ܩܪܘ ܘܦܠܚܝ ܗܘܐ ܒܟܬܬ̈ܐ ܟܙܝ ܗܘܐ ܪܒܐ. ܟܠܗ ܒܟܬܬ̈ܐ ܚܙܝ ܗܘܐ، ܦܠܚܝ ܗܘܐ ܟܠܗ ܫܘܠ ܒܟܬܬ̈ܐ ܘܐܕܝ ܠܒܝܬܐ ܙܐ ܒܢܘܢ̈ܐ ܙܘܠܐ. ܗܕܟ ܗܘܐ. ܘܡܝ̈ܐ ܓܪܫܝ ܗܘܐ ܡܠܐ ܡܢ ܥܝܢܬܐ. ܐܕܝ ܪܫ ܚܝܠܐ ܚܝܦܚ ܗܘܐ. ܕܝܐ ܫܟܝܪܐ ܫܡܐ ܕܐܠܗܐ. ܡܚܒܪܐ ܠܒܣܡܬܐ ܡܚܠܐ. ܠܒܢܫ ܠܒܣ. ܓܘ ܡܬܐ ܕܕܝܪܠܘܟ ܐܝܬ ܥܘܡܪܐ ܒܫܡܐ ܕܡܪܝ ܚܢܢܐ ܦܝܫܐ ܝܠܗ ܒܢܝܐ ܓܘ ܡܬܐ ܐܝܟ ܕܝܗܘܐ ܓܘ ܡܬܐ ܫܪܫܝܬܐ. ܦܝܫܝ ܥܒܝܕܐ ܠܕܘܟܪܢܐ ܘܥܒܝܕܐ ܓܘܗ ܨܠܘܬܐ ܘܪ̈ܙܐ، ܘܐܘܢ ܝܠܗ ܐܝܟ ܕܡܕܟܘܪܐ ܝܢܐ ܬܒܝܥܐ ܝܠܗ ܠܐܢܝ ܐܢܫ̈ܐ ܕܐܡܪܝ ܠܗ ܐܢܫ̈ܐ ܕܡܬܐ ܕܒܫ. ܐܝܢܐ ܐܝܬ ܥܘܡܪܐ ܐܚܪܢܐ ܐܘܢ ܕܝܠܗ ܕܡܪܝ ܓܝܘܪܓܝܣ ܘܡܪܝ ܩܘܪܝܩܘܣ، ܐܘܦ ܐܘܢ ܦܝܫܐ ܝܠܗ ܒܢܝܐ ܐܝܟ ܕܝܗܘܐ ܓܘ ܡܬܐ، ܘܗܪ ܗܕܟ ܝܠܗ ܬܒܝܥܐ ܕܐܢܫ̈ܐ ܕܡܬܐ ܕܩܪܘ. ܘܐܝܬܢ ܐܢܫ̈ܐ ܕܡܬܐ ܐܚܪܢܐ ܐܢܝ ܕܐܡܪܝ ܠܗ ܕܘܝܠܐ ܚܝܝ ܓܘ ܡܬܐ ܕܟܘܡܢ̈ܐ، ܘܟܠܗ ܝܠܗ ܡܢ ܡܬܐ ܕܢܪܘܝ. ܩܫܐ ܐܣܛܦܢܘܣ ܐܘܢ ܕܝܠܗ ܡܪܥܝܬܐ ܕܝܗ ܕܡܬܐ ܕܕܝܪܠܘܟ، ܒܬ ܬܢܐ ܠܢ ܒܘܬ ܐܢܝ ܥܘܡܪ̈ܢܐ ܕܐܝܬ ܠܐܟܐ ܓܘ ܡܬܐ، ܘܗܪ ܗܕܟ ܕܐܟܝ ܦܝܫܝ ܥܒܝܕܐ ܠܕܘܟܪܢܝܗܝ. ܥܘܡܪܐ ܕܡܪܝ ܚܢܢܐ ܐܝܓܗ ܕܩܡ ܡܩܡܝ ܗܘܐ ܠܗ ܝܥܢܝ ܫܢܬ 78. ܚܘܟܡܐ ܒܢܝ ܠܗ. 79، 80 ܗܕܟܐ. ܐܝܢܐ ܐܟܐ ܠܐ ܒܪܐ ܐܢܝ ܕܡܩܡ ܠܗܝ، ܚܕ ܡܬܐ، ܡܬܐ ܕܒܫ ܗܘܐ ܡܬܠܗ ܬܡܐ، ܘܡܬܐ ܕܩܪܘ ܗܘܐ ܡܬܠܗ ܐܢܫܐ ܕܝܗ ܐܟܐ. ܐܝܓܗ ܐܟܐ ܠܐ ܗܘܝ ܒܢܝ ܠܗ ܥܘܡܪܐ. ܐܡܪܗ ܐܗܐ ܬܪܘܝ. ܬܡܐ ܪܚܩܐ ܗܘܐ ܒܠܝܠܐ ܘܙܚܡܬ ܗܘܐ ܐܝܓܗ ܠܐ ܥܒܕܚ ܓܘ. ܐܝܓܗ ܐܟܐ ܦܝܫܐ مجبور ܐܟܐ ܚܕ ܡܢܗ ܒܬ ܕمجمع. ܘܐܟܐ ܡܘܠܚ ܡܠܗ ܥܒܝܕ ܠܗ ܕܐܟ ܥܘܡܪܐ. ܘܒܬܪ ܕܐܝܓܗ ܫܢܬܐ ܕ99 ܐܢܐ ܒܕܗܘܟ ܝܘܢ ܣܩܠܝ ܠܐܟܐ. ܠܝܬ ܗܘܐ ܠܗ ܝܥܢܝ قاعة، ܐܘܢܐ ܕتعزية. ܣܩܠܗ محافظ ܕܗܘܟ ܠܐܟܐ، ܟܘܬ ܐܝܬ ܠܗ ܚܕ ܡܢܕܝ طالب. ܟܬܒ ܠܝ ܚܕ عريضة، ܐܡܪܝ ܐܚܢܝ ܐܟܐ ܐܢܫ̈ܐ ܕܐܟܐ ܠܝܬ ܠܢ ܝܥܢܝ ܕܘܟܐ ܕتعزية، ܘܐܟ ܗܘܐ ܠܗ تعزية ܓܘ ܒܬܘ ܕܘܟܬܐ ܪܒܐ ܐܢܐ ܐܩܬܐ ܝܠܗ. آخر موفق ܠܗ ܕܒܢܝ ܗܘܐ ܠܢ قاعة ܩܕܡܝܐ. 10 متر ܝܪܝܟܘܬܐ ܘ5 ܪܘܝܚܘܬܐ. ܩܡ ܚܨܨܝ ܠܢ 95,000 ܕܐܝܓܗ ܣܘܝܣܪܝ. ܐܝܓܗ ܡܪܝ ܐܝܣܚܩ ܐܒܘܢܐ ܐܡܪܐ ܝܢܐ، ܠܐ ܒܪܝܐ ܥܘܡܪܝܟܘܢ ܐܝܐ ܚܕ قاعة ܥܘܡܪܐ ܗܘܐ. ܗܕܟ ܒܣܪܘܒܪ ܒܢܝܬܘܢ قاعة تعزية ܚܕܬܐ. ܐܘܐ ܥܒܘܕ ܠܗ ܥܘܡܪܐ ܘܐܟܐ ܥܒܘܕ ܠܗ قاعة تعزية. ܐܡܪܝ ܟܣܝ ܓܠ ܡܠܝ 95,000 ܡܐ ܦܝܫܝ. ܐܡܪ ܕܐܟܝ ܕܥܒܘܕܐ ܠܗ ܘܐܠܗܐ ܡܪܚܡܢܐ ܝܠܗ. 95,000 ܡܚܝ ܠܢ ܐܠܗ ܕܝܗ، ܩܡ ܥܒܕܚ ܠܗ ܨܒܐ ܕܓܪܘ ܘܚܠܨ ܠܗ. ܐܝܓܗ ܡܪܐ ܡܪܝ ܣܩ ܠܐ ܝܠܗ ܠܐܟܐ، ܝܪܚܐ ܕ1 ܗܘ ܚܝܫܐ ܠخارج. ܘܐܢܐ ܐܟܐ ܡܪܝ ܛܐ مهندس ܚܙܐ ܥܒܕ ܠܢ ܚܕ عريضة ܗܢܐ كشف ܟܡܐ ܐܚܪܢܐ ܒܥܝܐ ܝܠܗ. ܥܒܕ ܠܗ 63,000. ܡܨܠܐ ܠܝ ܛܐ محافظ ܕܗܘܟ. ܐܡܪ ܐܢܐ ܠܝܬ ܠܝ صلاحية. ܐܝܓܗ ܢܝܟܝܪܘܐܢ ܐܚܡܕ ܝܗܘܐ محافظ ܕܗܘܟ. ܠܝܬ ܠܝ صلاحية ܗܕܟܐ مبلغ. ܐܡܪܝ ܐܝܢܐ ܡܫܕܪܢܗ ܛܐ وزارة. ܣܦܪܝ ܠܐ ܩܡ ܫܕܪ. ܡܢܕܝ ܨܠܐ ܠܝ، ܐܢܐ ܟܒܢ ܐܬܐ ܠܗ ܢܝܟܝܪܘܐܢ ܒܪܙܢܝ ܝܢ ܫܘܟܬ ܫܝܚ ܥܙܕܝܢ ܚܕ ܨܚܘܝܐ ܝܗܘܐ. ܒܝܗܒܢ ܠܗ. ܡܢܕܝ ܣܦܪܝ ܠܐ ܗܘܐ ܠܗ. ܘܡܪܝ ܣܩ ܠܐ ܝܠܗ ܠܐܟܐ، ܘܥܘܡܪܘܟ ܒܢܝ ܠܗ ܘܦܝܫ ܠܗ ܗܕܟ. ܐܡܪܝ ܛܐ ܣܝܥܬܐ ܕܥܘܡܪܐ ܗܝ ܡܬܙܚܢܝ ܟܣ ܡܝܩܪܐ ܣܪܓܝܣ ܐܓܐܓܢ، ܐܝܓܗ وزير ܕمالية ܝܗܘܐ. ܚܫ ܠܝ ܟܣܠܗ ܕܝܗ ܗܐ ܒܣܝܡܐ، ܐܡܪܝ ܗܕܟܐ ܝܠܗ ܥܘܡܪܘܟ ܒܢܝ ܠܗ ܘܒܥܝܢ ܟܡܠܚ ܠܗ. ܐܡܪܝ ܟܡܐ ܐܚܪܢܐ ܒܥܝܬܘܢ؟ ܐܡܪܝ 140 ܗܠ 150,000 ܡܢ ܣܘܝܣܪܝ كامل. مصطبات ܘܗܠ ܘܣܢܝܩܘܝܬ̈ܐ ܘإدارة. ܡܗܝܡܢ ܗܐ ܒܣܝܡܐ ܪܒܐ ܩܡ ܝܗܒܠܝ 150,000. ܐܬܐ ܠܢ ܩܡ ܒܢܚ ܠܗ ܐܘ ܥܘܡܪܐ ܐܟܐ. ܫܢܬܐ 2001. ܘܐܘ ܕܐܟܝ ܕܐܡܪܝ ܚܘܟܡܐ ܒܢܝ ܠܗ ܕܝܗ. ܐܢܐ ܬܪܝ ܥܘܡܪ̈ܢܐ ܐܝܬܠܢ ܐܟܐ ܒܕܝܪܠܘܟ. ܐܝܡܢ ܕܝܠܗ ܡܩܡܠܗ ܡܬܘܬܐ ܕܐܬܪܐ ܕܢܪܘܐ. ܡܬܐ ܕܢܪܘܐ ܚܬܝܬܐ، ܘܠܐ ܡܩܡܠܗ 76، ܐܝܓܗ ܠܝܬ ܗܘܐ مجمعات. ܠܐ ܝܗܘܐ ܒܢܝܐ ܐܢܐ مجمعات. ܐܢܫ̈ܐ ܕܡܬܐ ܕܢܪܘܐ ܚܬܝܬܐ ܟܠܗ ܨܠܝ ܗܘܐ ܠܗ ܠܕܗܘܟ. ܚܕ ܬܠܬܐ ܐܪܒܥܐ عائلة ܦܝܫ ܗܘܐ ܠܗ ܬܡܐ، ܒܬܪ ܕܐܝܓܗ ܨܠܝ ܗܘܐ ܠܗ ܡܢ ܡܬܐ ܕܩܪܘ. ܐܢܫ̈ܐ ܕܡܬܐ ܕܩܪܘ ܗܘܐ ܡܬܠܗ ܐܟܐ ܠܗܘ ܒܬܪ ܕܕܝܪܠܘܟ. ܐܢܫ̈ܐ ܕܡܬܐ ܕܒܫ ܗܘܐ ܡܬܠܗ ܠܗܘ ܐܟܐ ܒܬܪܐ. ܐܝܓܗ ܬܡܐ ܒܫ ܐܝܬ ܗܘܐ ܠܗ ܡܪܝ ܙܟܐ ܝܗܘܐ ܥܘܡܪܐ ܓܘ ܡܬܐ. ܐܝܢܐ ܬܡܐ ܩܡ ܡܬܝ ܠܗ ܥܘܡܪܐ ܒܫܡܐ ܕܬܪܝ ܩܕܝܫ̈ܐ، ܡܪܝ ܙܟܐ ܘܡܪܝ ܚܢܢܐ. ܫܢܬܐ 81 ܩܕܝܫܘܬܐ ܕܝܗ ܦܛܪܝܪܟܐ ܡܪܝ ܓܝܘܪܓܝܣ ܡܝܛܪܦܘܠܝܛܐ ܓܘ ܒܓܕܕ. ܣܩܠܗ ܕܦܬܚ ܗܘܐ ܠܗ. ܡܪܬܝ ܡܟܡܠ. ܚܙܐ ܠܗ ܐܝܢܐ ܟܬܝܒܐ ܠܬܪܥܐ ܕܥܘܡܪܐ ܡܪܝ ܙܟܐ ܘܡܪܝ ܚܢܢܐ. ܐܗܘ ܠܐ ܒܪܝܐ ܚܕ ܥܘܡܪܐ ܬܪܝ ܫܡܢ̈ܐ ܬܪܝ ܩܕܝܫ̈ܐ. ܡܩܒܘܠ ܝܘܚ ܚܕ، ܐܡܪܗ ܡܪܝ ܚܢܢܐ. ܩܡ ܡܢܝ ܠܗ ܡܪܝ ܚܢܢܐ. ܐܝܓܗ ܗܘ ܫܢܬܐܝܬ 7 ܒܝܪܚܐ ܕ10 ܝܢܐ، ܐܝܢܐ ܐܫܬܐ ܢܦܠ ܠܗ ܦܪܘܬܐ. ܦܪܘܬܐ ܠܐ ܠܐܟܐ ܡܚܙܐ ܠܗ ܗܘܢ ܐܢܫ̈ܐ ܗܘܢ ܒܣܪܐ ܘܗܠܘ. ܐܝܓܗ ܥܕܬܐ ܝܠܗ ܡܘܦܩܬܐ ܩܕ ܦܐܫ ܡܫܘܚܠܦܐ ܡܢ ܥܪܘܒܬܐ ܠܫܒܬܐ، ܡܢ ܐܪܒܥܒܫܒܐ ܠܚܡܫܒܫܒܐ. ܒܒܝ، ܡܢܚܐ ܕܒܒܝ ܩܫܐ ܕܡܬܐ ܝܗܘܐ. ܐܝܓܗ ܗܘܢ ܐܘ ܩܪܝܢܐ ܕܝܗܘܐ ܒܒܝ ܝܠܝܦܐ ܠܗ ܘܫܩܝܠܐ ܕܪܚܐ ܕܟܗܢܘܬܐ ܐܒ ܬܡܐ ܗܘܢ ܩܪܝܐ ܠܗ ܟܣܠܗ ܕܝܗ ܩܡ ܐܝܕܐ ܕܝܗ. ܐܡܪܗ ܛܠܝ ܐܢܐ ܣܘܠܝ ܠܐ ܡܨܝܐ ܥܒܕܚ ܠܡܬܐ، ܬܡܢ ܛܒܘܢܐ ܘܣܝܡ ܠܘܟ ܐܬܝ ܒܫܘܦܝ. ܡܢܚܐ ܕܡܪܝܐ ܗܘܐ ܠܗ ܚܕ ܨܚܘܝܐ. ܐܡܪܝ ܕܒܒܝ ܡܬܐ ܙܥܘܪܬܐ ܘܬܪܝ ܩܫ̈ܐ ܘܕܝܘܬ ܩܕܝ ܠܐ ܐܬܝ ܓܘ ܠܝܬ ܠܙܡ. ܫܢܬܐ ܕ72، 73 ܡܪܝܐ ܗܘܐ ܠܗ ܡܢܝܚ ܠܗ. 74 ܒܒܝ ܡܢܝܚ ܠܗ. 75 ܐܢܐ ܨܠܐ ܠܝ العسكرية، ܐܝܓܗ ܕ75 ܕܗܘܐ ܠܗ ܬܢܐ. ܘ76 ܩܡ ܡܩܡܝ ܠܗ ܠܡܪܝܫ ܡܬܢ. ܢܦܠ ܠܢ ܕܘܢܝܐ. ܐܢܐ ܨܠܐ ܠܝ ܠܒܓܕܕ، ܘܡܢ ܒܓܕܕ عسكرية، 75 ܠܒܫ ܠܝ عسكرية، ܘܗܠ 78. ܘܒܬܪ ܕܐܝܓܗ ܡܢܕܪܫ ܗܘܐ ܠܗ ܦܠܫܐ ܕܥܝܪܩܝܢ، ܩܡ ܩܪܝ ܠܝ ܚܕܐ ܓܗܐ ܐܚܪܬܐ. ܝܥܢܝ ܬܠܬܐ ܫܢ̈ܐ ܘܦܠܓܐ ܥܒܝܕܝ ܠܝ ܬܡܐ، ܘܚܕܐ ܓܗܐ ܐܚܪܬܐ ܚܫ ܠܝ الاحتياط. ܘܬܡܐ ܒܬܪ ܚܕܐ ܫܢܬܐ ܓܘ جبهة ܢܦܠ ܠܝ ܓܘ ܚܣܝܪܘܬܐ. ܚܫ ܠܝ ܠܐܝܪܢ، 8 ܫܢ̈ܐ ܘ4 ܝܪ̈ܚܐ ܝܘܢ ܓܘ ܐܝܪܢ، ܓܘ ܚܣܝܪܘܬܐ. ܒܬܪ ܕܥܪܝ ܡܢ ܬܡܐ ܫܢܬܐ ܕ90، ܨܠܐ ܗܘܐ ܠܝ ܟܣ ܡܪܝ ܓܝܘܪܓܝܣ. ܐܡܪܐ ܝܢܐ ܣܝ ܟܘܒܝܢ ܕܩܫܐ ܕܢܝܐܝܠ ܗܘܐ ܗܘܐ ܐܟܐ. ܟܬܒ ܠܗ ܗܙܪ ܝܘܬ ܬܐ ܫܡܫܘܬܐ، ܣܝܡܢܘܟ ܫܡܫܐ. ܟܘܒܝܢ ܕܐܡܪ ܬܐ ܩܫܘܬܐ، ܣܝܡܢܘܟ ܩܫܐ. ܗܝܓܗ ܒܥܝܐ ܗܘܐ ܠܗ ܩܪܝܐ ܘܡܚܠܚܐ ܫܢܬ 94 ܫܩܠ ܗܘܐ ܠܝ ܕܪܓܐ ܕܫܡܫܘܬܐ، 95 ܫܩܠ ܗܘܐ ܠܝ ܕܪܓܐ ܕܟܗܢܘܬܐ. ܚܕ ܫܢܬܐ ܘܦܠܓܐ ܬܐ، ܐܝ ܣܝܡܢ ܬܐ ܡܣܪܝܟܘ ܣܝܡܝܠܐ. ܐܝܢܐ ܣܝܡܝܠܐ ܠܝܬ ܗܘܐ ܥܘܡܪܐ ܐܘܦ ܐܕܝܐ. ܡܣܪܝܟܐ ܐܝܬ ܗܘܐ. ܡܪ ܕܗܝܓܗ ܐܟܐ ܕܝܪܐ ܠܗ ܩܫܐ ܝܫܥ ܩܫܐ ܕܐܟܐ ܝܗܘܐ. ܩܫܐ ܕܒܓܕܕ ܡܢܝܚ ܠܗ، ܩܫܐ ܗܘܪܡܙ. ܡܪܥܝܬܐ ܕܕܘܪܐ ܒܓܕܕ. ܩܫܐ ܝܫܥ ܨܠܐ ܠܗ ܠܒܓܕܕ، ܐܟܐ ܦܝܫ ܠܗ ܬܠܬܐ ܩܫܐ. ܐܡܪܗ ܛܠܝ ܬܣܩܬ ܕܝܪܐ ܠܘܟ، ܐܡܪܗ ܡܢܘ ܫܩܝܠܐ ܕܪܓܐ ܐܝܟܐ ܬܗܘܝܐ ܗܐ. ܫܢܬܐ ܕ96 ܝܣܩܢ ܗܘܐ، ܠܝܬ ܗܘܐ ܒܝܬܐ، ܝܗܒܠܢ ܗܘܐ ܚܠܡܬܐ، ܬܠܬ ܠܝ ܡܪܥܝܬܐ. ܘܐܦ ܐܢܐ ܥܡܝܕܝܐ، ܩܫܐ ܡܘܠܝ ܣܝܡܢ ܠܗ ܬܐ ܥܡܝܕܝܐ، ܐܦ ܬܡܢ ܗܘܐ ܠܗ. ܘܫܢܬܐ ܕ99 ܗܘܢ ܣܝܩܐ ܒܒܝܬܐ ܠܐܟܐ. ܐܢܐ 23 ܫܢ̈ܐ ܒܒܝܬܐ. ܐܢܐ 26 ܫܢ̈ܐ ܕܝܘܢ ܥܒܕܐ ܚܠܡܬܐ ܐܟܐ ܕܐܢܐ ܡܪܥܝܬܐ. ܚܛ̈ܐ ܘܣܗܪ̈ܐ ܘܫܫܡܐ ܘܪܙܐ، ܟܠ ܐܢܐ ܟܐ ܦܝܫܝ ܙܪܝܥܐ ܓܘ ܟܠܗ ܡܬܘܬ̈ܐ ܕܒܢܝ̈ ܥܡܢ. ܐܕܝܘܡ ܓܘ ܡܬܐ ܕܕܝܪܠܘܟ ܐܘܦ ܐܟܐ ܦܝܫܝ ܙܪܝܥܐ. ܒܐܙܚ ܚܙܚ ܠܐܗܐ ܐܝܟܪܐ ܡܘ ܒܬ ܬܢܐ ܠܢ ܒܘܬ ܕܐܢܐ ܙܪܘܝܬ̈ܐ ܘܗܪ ܗܕܟ ܒܘܬ ܚܝܘܬܐ. ܡܢ ܡܬܐ ܕܒܫ ܨܠܐ ܠܢ ܠܐܟܐ ܕܝܪܠܘܟ. ܘܚܝܐ ܡܢ ܕܝܪܠܘܟ 87 ܗܠ ܐܕܝܐ. ܒܚܝܘܬܐ ܥܒܕܚ ܗܘܐ ܠܢ ܚܝܘܢ̈ܐ، ܩܢܝܢ̈ܐ، ܬܘܪ̈ܐ، ܥܣܟܪ ܝܘܚ ܗܘܐ، ܒܒܐ ܥܒܕܢ ܝܘܕܝ ܗܘܐ ܒܣܬܢ̈ܐ، ܚܝܘܬܐ ܚܝܚ ܗܘܐ. ܐܕܝܐ ܦܝܫܠܢ ܒܨܘܪ ܘܦܝܫܠܢ ܡܕܝܢܬܐ ܘܦܝܫܠܢ ܐܢܫ̈ܐ ܟܝܡ، ܐܚܢܝ ܕܝܢ ܐܬܘܪ̈ܝܐ ܕܝܢ ܟܝܡ ܦܝܫܠܗ ܐܟܐ. ܐܚܢܝ ܟܠܢ ܐܕܝܐ ܐܢܫ̈ܐ ܕܡܢܢ 72، 74 ܒܬ̈ܐ ܝܘܚ. ܦܝܫܐ ܐܟܐ ܓܕܝ ܒܪܐ، ܐܝܐ ܒܪܐ ܠܝܢ ܟܡܐ ܒܬ̈ܐ ܝܠܗ ܦܝܫܐ. ܩܡ ܕܐ ܪܒܐ ܗܘܐ ܐܟܐ، ܐܚܢܝ ܪܒܐ ܝܘܚ ܗܘܐ ܐܟܐ. ܡܢ ܩܡ ܕܐ ܙܪܥܚ ܗܘܐ ܪܙܐ، ܫܫܡܐ، ܡܫܐ، ܓܢܡܘܟܐ، ܐܢܐ ܡܢܕܝܢ̈ܐ. ܥܒܕ ܗܘܐ ܠܢ ܕܪܘ ܒܪ ܥܢܒܐ، ܬܐܢܐ، ܓܘܙܐ، ܝܥܢܝ ܦܪܦܘܕܐ ܓܘܙܐ ܡܨܠܚ ܗܘܐ ܠܢ ܐܡܕ ܝܡ ܙܒܢܚ ܗܘܐ ܠܗ. ܐܝܢܐ ܚܝܘܬܐ ܕܐܢܫ̈ܐ ܗܝܓܗ ܗܕܟ ܗܘܐ ܗܘܐ. ܓܘܙܐ ܗܘܐ ܗܘܐ، ܐܦܨܐ ܗܘܐ ܗܘܐ، ܐܢܐ ܡܢܕܝܢ̈ܐ. ܨܠܐ ܠܢ ܠܐܟܐ، ܦܝܫܠܢ مهاجر ܕܐܟܐ. ܬܒ ܠܢ ܐܟܐ ܥܣܟܪ، ܐܢܫ̈ܢ ܒܘܠܒܙ ܠܗ، ܚܕܟܡܐ ܚܫܠܗ أسير ܓܘ ܐܝܪܢ، ܚܕܟܡܐ ܥܒܕ ܠܗ، ܦܝܫܠܢ ܐܟܐ، ܘ88 ܫܩܝܠܐ ܠܗ ܕܝܪܠܘܟ، ܐܢܫ̈ܢ ܨܠܐ ܠܢ ܕܗܘܟ. ܚܠܘ ܠܗ ܕܝܪܠܘܟ. ܕܪܢ ܣܩܠܢ ܠܐܟܐ ܒܬܪ ܕܐ ܘܦܝܫܠܢ ܐܚܢܝ ܐܟܐ، ܦܝܫܠܢ ܒܨܘܪܐ ܐܟܐ ܕܝܬ ܠܗ ܣܪܒܬܐ، 14 ܦܝܫܐ ܐܟܐ. ܪܙܐ ܕܙܪܝܥܬ ܡܕܘܕܐ ܝܙܐ. ܫܫܡܐ ܘܠܐ ܒܪܚܫܐ. ܫܫܡܐ ܪܒܐ ܓܪܢ، ܫܫܡܐ ܘܠܐ ܒܪܚܫܐ، ܬܙܐ ܝܠܗ. ܕܐܟܝ ܙܪܝܥ ܠܗ ܫܫܡܐ؟ ܒܬܪܟܬܪ. ܬܪܟܬܪ، ܚܕ 30 ܝܘܡ ܦܝܫܝ ܡܫܬܝ ܠܗ، ܟܠ 10 ܝܘܡ 15 ܐܚܪܢܐ ܡܫܬܝ ܠܗ، ܡܛܝ ܒܫܠܚܚ ܠܗ. ܐܓ ܒܫܠܚܚ ܠܗ، ܐܢܐ 15 ܝܘܡ، 10 ܝܘܡ تقريبا، ܕܝܚ ܫܠܝܚ ܠܗ، ܫܠܝܚ ܦܝܨܠ ܠܗ. ܢܦܨܚ ܠܗ، ܡܝܕܚ ܠܗ، ܕܪܚ ܠܗ، ܡܒܪܙܚ ܠܗ، ܡܨܠܚ ܠܗ ܠܐܪܚܐ. ܕܫܫܡܐ ܓܪܢ ܝܠܗ. ܫܫܡܐ ܩܐ ܡܐ ܡܢܕܝܢ̈ܐ ܡܦܠܚܝ ܠܗ؟ ܛܐ طاهين، ܛܐ ܟܠ ܚܕ، ܝܥܒܕܝ ܠܗ ܟܠ ܚܕ، ܛܐ ܕܘܢܢ ܨܘܡܐ ܕܝܢ ܝܥܒܕܝ ܠܗ، ܝܒܪܝ ܛܐ ܟܠ ܡܢܕܝ ܫܫܡܐ. ܒܣ ܡܠܐ ܣܘܪܝܐ ܕܝܢ ܒܣ ܐܢܐ ܐܝܬܠܝ ܚܝܘܢ̈ܐ، ܐܝܬܠܝ ܐܪܒܥܐ. ܗܐ. ܕܐܟܝ ܡܬܓܒܪܬ، ܡܘܕܝ ܥܒܕܬ ܚܠܝܐ؟ ܦܠܐ ܚܠܝܐ، ܐܢ ܡܨܝ ܡܙܒܢܝ، ܐܢܫ̈ܐ ܛܠܒܝ ܓܘܒܬܐ ܡܢܢ ܝܥܒܕܐ ܠܗ، ܟܠܦܬܝ ܓܘܒܬܐ. ܚܠܝܐ ܝܥܢܝ ܛܠܒܝ ܡܢܢ ܐܢܐ ܕܗܘܟ، ܡܫܕܪܚ ܠܗ ܠܗ، ܐܬܚ. ܟܡܐ ܪܫܐ ܐܝܬܠܘܟ ܝܥܢܝ؟ ܦܠܐ ܕܝܢ ܡܘ ܢܩܣܠܗ. ܗܘܢ ܫܩܠܝ 10، 15 ܪܫܐ ܬܪܬܝ ܚܠܝ. ܩܡܘ ܕܬܚܘܝ ܕܡ؟ ܠܐ ܝܢ ܡܨܝܐ ܕܝܗ ܒܓܢܝ، ܠܐ ܡܨܢ، ܝܥܢܝ ܟܠܐ ܠܐ ܡܗܝܘܪ ܠܝ ܒܓܢܝ. ܐܚܢܝ ܕܝܗ ܣܢܝܩܐ ܒܣ ܝܦܚ ܥܘܡܪܢ ܬܓܒܪܚ ܠܢ ܚܡܡܐ ܕܝܢ ܠܐ ܝܠܗ ܬܙܐ. ܘܐܘ ܓܡܠܘܢ ܚܘܡܢܐ ܝܠܗ ܝܦܚ ܥܒܕܚ ܠܗ ܘܐܪܕܐ ܕܝܗ ܦܝܫܐ ܟܫܝ ܒܘܫ ܬܩܠܘܬܐ ܛܐ ܩܛܠܐ ܐܠܘ ܡܚܠܘ ܠܐܡܢܘ. ܐܝ ܕܘܟ ܐܚܢܝ ܗܕܟܐ ܝܦܚ ܗܘܐ. ܟܡ ܕܪܢ ܠܦܚ ܐܚܢܝ ܡܢܝܟܘܢ. ܐܚܢܝ ܒܣ ܗܕܟܐ ܝܦܚ، ܟܡ ܕܪܢ ܠܦܚ، ܣܢܝܩܐ ܟܡ ܕܝܠܗ، ܫܟܝܪܐ ܫܡܬܐ ܠܘܟ ܩܕܝܐ ܝܠܗ ܪܢܕܐ ܝܠܗ. ܟܠܢ ܒܪܬܒ ܝܘܚ ܩܕܝܐ ܝܠܗ. ܐܝܢܐ ܐܝܐ ܒܨܘܪܐ ܕܥܘܡܪܐ ܐܝܐ ܠܐ ܡܨܚ ܥܒܕܚ ܠܗ ܐܚܢܝ ܒܓܢܢ، ܬܙܐ مصرف ܪܒܐ. ܡܕܪܫܢܐ ܘܡܕܒܪܢܐ ܕܡܕܪܫܬܐ ܓܘ ܡܬܐ ܕܕܝܪܠܘܟ ܝܠܗ ܪܒܝ ܐܪܡܝܐ. ܗܘ ܒܬ ܬܢܐ ܠܢ ܟܡܐ ܡܕܪ̈ܫܝܬܐ ܐܝܬ ܠܐܟܐ ܘܕܐܟܝ ܝܠܗ ܩܪܝܢܐ ܓܘ ܡܬܐ ܕܕܝܪܠܘܟ. ܐܪܡܝܐ ܓܠܝܢܐ، ܚܝܢܐ ܕܝܪܠܘܟ، ܝܘܢ ܒܪܝܐ ܓܘ ܕܝܪܠܘܟ، ܝܘܢ ܙܥܘܪܘܬܝ ܟܠܗ ܡܘܪܠܗ ܓܘ ܕܝܪܠܘܟ، ܐܝܢܐ شباب ܕܝܝ ܠܐ ܝܢ ܡܘܪܠܗ ܓܘ ܕܝܪܠܘܟ ܣܒܒ ܒܬܪ ܩܪܝܢܐ ܡܘܪܢܐ، ܩܪܝܢܐ ܕܝܝ ܝܘܢ خريج مدارس سريانية إعدادية نصيبين، ܠܝܬ ܗܘܐ ܠܐܟܐ مدرسة ܣܘܪܬ، ܦ شبابية ܕܝܝ فترة دراسة الإعدادية وكلية ܡܘܪܢܐ ܓܘ ܕܗܘܟ، ܐܝܢܐ ܚܪܬܐ ܒܬܪ ܕܝܘܢ ܦܪܝܩܐ ܗܪ ܕܝܪܢ ܠܐܟܐ ܘܗܘܝܢ ܚܝܢܐ ܕܠܐܟܐ. ܡܢ 2008 ܝܘܢ ܚܝܢܐ ܕܠܐܟܐ مستمر ܗܠ ܗܕܝܐ. ܐܝܬܠܢ ܬܪܝ ܡܕܪ̈ܫܝܬܐ ܠܐܟܐ، ܚܕ ܡܢܝܗܝ ܝܠܗ ܛܘܝܒܝܬܐ، ܛܘܝܒܝܬܐ ܕܙܗܪܝܪܐ ܣܘܪܝܝܬܐ، ܐܘ ܕܝܘܢ ܡܠܦܢܐ ܘܡܕܒܪܢܐ ܓܘܗ ܕܝܗ، ܘܚܕ ܡܢܝܗܝ ܝܠܗ ܡܕܪܫܬܐ ܕܠܡܣܘ ܣܘܪܝܝܬܐ، ܝܠܗ الأساسية ܠܐܟܐ. ܡܕܪܫܬܐ ܕܠܡܣܘ ܐܝܬܠܢ ܩܘܪܒܐ ܕܗܠ 70 ܝܠܘܦ̈ܐ، ܝܠܗ ܡܢ ܕܟܐ، ܡܢ ܕܝܪܠܘܟ، ܡܢ ܟܘܡܢ̈ܐ، ܡܢ ܐܡܝܕܝܐ ܝܐܬܝ ܠܐܟܐ. ܐܝܬܠܢ ܩܘܪܒܐ ܕܚܕ 20 ܡܠܦܢ ܓܘܗ ܕܝܗ. ܡܕܪܫܬܐ ܛܘܝܒܝܬܐ ܕܙܗܪܝܪܐ ܐܝܬܠܢ ܓܘܗ ܕܝܗ ܩܘܪܒܐ ܕ30 طلاب. ܐܘܦ ܐܢܝ ܝܠܗ ܡܢ ܕܟܐ ܘܡܢ ܟܘܡܢ̈ܐ ܘܡܢ ܐܡܝܕܝܐ، ܐܝܬܠܢ ܩܘܪܒܐ ܕܚܕ 12 ܡܠܦܢ ܓܘܗ ܕܝܗ. طبعا ܕܪܫܬܐ ܕܝܗ ܟܠܗ ܝܠܗ ܒܠܫܢܐ ܣܘܪܝܝܐ، ܟܠܗ ܡܠܘܐܐ ܕܝܗ ܝܠܗ ܒܠܫܢܐ ܣܘܪܝܝܐ، ܫܒܘܩ ܡܢ ܡܠܘܐܐ ܕEnglish، إنجليزي، ܘكردي وعربي. ܐܝܢܐ ܡܠܘܐܐ ܐܚܪܢܐ ܟܠܗ ܝܠܗ ܒܠܫܢܐ ܣܘܪܝܝܐ، ܘܡܠܦܢ ܕܝܗ ܟܠܗ ܝܠܗ ܒܠܫܢܐ ܣܘܪܝܝܐ. ܣܗܡܐ ܙܘܕܐ ܕܝܠܘܦ̈ܐ ܕܝܢ، ܝܢ ܕܝܠܗ ܒܢܘܢ̈ܐ ܕܐܘܡܬܐ ܕܝܢ ܡܨܚ ܐܡܪܚ، ܝܠܗ ܡܕܪܫܢ̈ܐ، ܝܥܢܝ ܝܠܗ طلاب ܓܘ ܡܕܪ̈ܫܝܬܐ ܕܝܢ ܣܘܪܝܝܐ. ܠܝܬܠܢ طلاب، ܝܢ ܝܠܘܦ̈ܐ ܒܢܘܢ̈ܐ ܕܐܘܡܬܐ ܕܝܢ ܕܩܪܝ ܓܘ ܡܕܪ̈ܫܝܬܐ ܐܚܪ̈ܢܐ، ܐܟܐ ܐܝܟ ܡܕܝܢܬܐ ܕܕܝܪܠܘܟ. ܐܝܬܠܢ ܡܢ ܡܕܝܢܬ̈ܐ ܚܕܪ̈ܘܢܐ، ܩܐ ܛܘܦܣܐ ܓܘ ܟܘܡܢ̈ܐ، ܓܘ ܐܡܝܕܝܐ ܐܝܬܠܢ ܚܕܟܡܐ ܩܪܝ. ܒܣ ܐܝܢܐ ܐܘܦ ܐܢܝ ܣܗܡܐ ܙܘܕܐ ܕܝܗ ܝܠܗ طلاب ܕܝܢ ܗܪ ܠܐܟܐ ܓܘ ܕܝܪܠܘܟ ܩܪܝ. ܩܕܡܬܐ ܚܝܘܬܐ ܕܥܠܝܡ̈ܐ ܡܨܚ ܐܡܪܚ ܩܕܡ COVID، ܝܢ ܩܕܡ ܚܕ ܚܡܫܐ ܐܫܬܐ ܫܢ̈ܐ ܝܢ ܫܒܥܐ ܫܢ̈ܐ ܐܢ ܕܥܪܚ ܠܒܬܪܐ، ܪܒܐ ܥܠܝܡ̈ܐ ܐܝܬ ܗܘܐ ܠܢ ܠܐܟܐ. ܡܨܚ ܐܡܪܚ ܐܝܬ ܗܘܐ ܠܢ ܩܘܪܒܐ ܕ30، ܙܘܕܐ ܠ30، 35 ܥܠܝܡ̈ܐ ܐܝܬ ܗܘܐ ܠܢ ܠܐܟܐ. ܙܘܕܐ، ܒܙܘܕܐ ܡܢ 35 ܥܠܝܡ̈ܐ ܐܝܬ ܗܘܐ ܠܢ ܠܐܟܐ. ܐܝܢܐ ܗܕܝܐ ܡܢ ܒܬܪ ܕܐܢܐ ܚܝܘܬܐ ܦܝܫܠܗ ܪܒܐ ܙܚܡܬ، ܦܠܝܬ ܠܢ ܦܝܫܐ ܥܠܝܡ̈ܐ ܠܐܟܐ. ܡܨܝܬ ܐܡܪܬ ܚܕ ܐܫܬܐ ܫܒܥܐ ܚܝܢ̈ܐ دائمين ܠܐܟܐ ܐܝܬܠܢ، ܝܘܚ ܚܕ ܐܫܬܐ ܫܒܥܐ ܥܠܝܡ̈ܐ ܦܝܫܐ. ܙܝܠܐ ܝܠܗ هجرة، ܐܝܓܗ هجرة داخلية ܝܢ خارجية، ܒܣ ܣܗܡܐ ܙܘܕܐ ܐܚܢܝ ܥܠܝܡ̈ܐ ܕܝܢ هجرة داخلية ܝܠܗ. ܙܠܐ ܝܢܐ ܕܗܘܟ لعدة أسباب. مثلا سبب ܩܕܡܝܐ ܝܠܗ، ܦܝܫܐ ܝܢܐ طلاب كليات ومعاهد، ܡܛܝܐ ܝܠܗ لمرحلة كليات معاهد، ܗܪ ܗܘܝܐ ܝܠܗ ܡܢ ܒܬܪ كليات معاهد ܗܘܝܐ ܝܠܗ ܚܝܢ̈ܐ ܬܡܐ، ܣܒܒ ܚܙܝܐ ܝܠܗ ܫܘܠܐ ܩܐ ܓܢܝܗܝ ܬܡܐ، فرص عمل ܠܐܟܐ ܠܝܬ، ܝܥܢܝ ܠܝܬ فرص عمل ܠܐܟܐ ܩܐ ܕܐܢܝ شباب ܩܕ ܦܝܫܝ ܠܐܟܐ، ܦܦܝܫܐ ܝܢܐ مجبور ܚܫܐ ܝܢܐ ܡܕܝܢܬܐ. ܡܢܕܝ ܕܬܪܝ ܝܠܗ ܪܒܐ ܡܢܝܗܝ ܗܘܝܐ ܝܠܗ عوائل، ܦܐܘܦ ܠܐܟܐ عوائل ܕܝܗܝ، ܝܠ̈ܐ ܕܝܗܝ ܦܝܫܐ ܝܢܐ ܓܘ ܡܕܪ̈ܫܝܬܐ، ܓܘ ܒܝܬ ܨܘܒܐ، ܦܐܘܦ ܐܢܝ ܦܝܫܐ ܝܢܐ مجبور ܚܫܐ ܝܢܐ ܡܢ ܕܐܟܐ. ܦܠܐܢܐ أسباب أساسية ܕܚܝܘܬܐ ܕܝܘܚ ܡܪܐ، ܩܐ ܢܒܠܬܐ ܕܚܝܘܬܐ ܦܘܪܚܐ ܫܒܩܐ ܝܢܐ ܠܐܟܐ ܘܙܢܐ ܝܢܐ. ܚܘܪܙܐ ܕܐܝܬܘܬܢ ܒܡܛܝܐ ܝܠܗ ܠܚܘܬܡܐ ܡܢ ܡܬܐ ܕܕܝܪܠܘܟ، ܐܝܢܐ ܒܬ ܗܘܐ ܠܢ ܬܦܩܝܬ̈ܐ ܐܚܪ̈ܢܐ ܘܡܬܘܬ̈ܐ ܐܚܪ̈ܢܐ. ܗܠ ܗܝ ܥܕܢܐ ܠܝܬܠܢ ܩܕ ܐܡܪܚ ܩܐ ܟܠܘܟܘܢ، ܩܒܠܘܢ ܟܠ ܚܘܒܢ ܘܐܝܩܪܐ. ܦܘܫܘܢ ܒܫܝܢܐ.